ຊັ້ນ ເພິ່ນຈະໄດ້ກິນແລ້ວ. ເຫັນບໍ່ເພິ່ນ ໝາກດຽວ. ນີ້ນ້ຳມັນຖ້ວມ ອັນນີ້ກໍນ້ຳມັນຖ້ວມຄ່ະ. ອັນນີ້ฉัນຈະຖ່າຍວິດີໂອໃຫ້ນະ. ອັນນີ້ສວນຄ່ະ ນ້ຳມັນຖ້ວມ. ລອງດູຮອບໆ ນ້ຳຖ້ວມກົກກ້ວຍຂ້ອຍ ແຕ່ນີ້ມັນຖ້ວມແລ້ວເດ້. Hello. ແລ້ວໆ ຫວ່ານເອົາ ນີ້ໃຫ້ໃໝ່ໝົດແລ້ວ ໝົດແລ້ວ. ຕົວນີ້ໃຫ້ໃໝ່ ເຂດນ້ຳຖ້ວມ ໄປພຸ້ນ ຊ້າຍພຸ້ນ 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 ແລ້ວກໍຊ້າຍພຸ້ນ ແລ້ວກໍຊ້າຍພຸ້ນ. ເຮີ້ຍ ບັກອຶໜ່ວຍໃຫຍ່ໆ ໄດ້ກິນເສີຍເຮີ້ຍ ຈັກຊິມັນຢູ່ບໍ່? ສາຍໄມ້ຕິດດຸງແສງ ຫຍ້າຍັງດອນໜຶ່ງ ຢ່າມາຖາງ. ຫັກຍອດມັນຖິ້ມເຮີ້ຍ ມັນແຕກໃໝ່. ຫັກໂລດ ຫັກໂລດນະ. ໃຫ້ມັນແຕກໃໝ່. ຫັກໃສ່ກັນຕິ. ພຸ້ນ ຜາຢູ່ພຸ້ນ ຢູ່ທາງ. ເທິງແຕ່ເລາະສວນກ່ອນ ໄດ້ສະມາຖາງນີ້. ຍັງດອນໜຶ່ງ ນີ້ ฉัນຈະມາຖາງເອົາມັນ. ມັນເລາະສວນກ່ອນນະ ຄາວໜຶ່ງ ຄາວໜຶ່ງ. ນີ້ຍັງມາຫັກກະໂພດຊ່ຳ ໜູບໍ? ເອົາໄປປອກຢູ່ວະ ໜູຍັງປອກເປັນ. ດູຮອບໆ ຮອບໆ ນ້ຳຖ້ວມ. ກຳລັງເຫັນບັກອຶໜ່ວຍໜຶ່ງ ເພິ່ນວ່າ. ແຖວນີ້ມັນນ້ຳຖ້ວມໝົດແລ້ວ. ມີແຕ່ຫາບັກຖົ່ວມາປູກໃສ່ ໄດເນາະ ແບບນີ້ເນາະ ແບບນີ້ນີ້ນະ ນ້ຳຖ້ວມເຄືອບັກຖົ່ວແມ່ເຖົ້າໝົດແລ້ວ ຈະໄດ້ ໂອ້ ເຖົ້າປູກເຄືອບັກຖົ່ວບໍ່ໄດ້ຖ້ວມໝົດນະ ຈະໄດ້ກິນຢູ່ແນວນີ້. ໂອ້ໂຫ ອືດຄ່ະ ມັນໄໝຫຼືໄມ່ມັນ ເຈີເກັບເລີຍນະ. ນີ້ ນີ້ ນີ້ໄງ ຜົນງານຊັ້ນປູກ.